This is Radio Free Asia. The following program is in Burmese. Tarasine mingla khamya dikani 2018 khune masla 9 ye Myanmar Tagore 1389 khune thabang la pye jaw 6 ye lwet lat asha tan RFA ye taok jan ni nya Myanmar bain season ni go American Bureau of Washington DC myo ro ga ni dai ya atan hlwin ni ba bi khamya. ကျွန်တော်ကနေရင်ကျော်ပါကျမခက်ပါပါရှင်RFA ရဲ့ညပိုင်းစီစဉ်ကိုနိုင်ငံမီတာ22ကီလိုဟတ်စ်တုံခွန်တုံးကနိုင်ငံမီတာ25ကီလိုဟတ်စ်တစ်ခွန်ကနဲ့တင်းနှစ်တစ်တုံညာငါတို့အပြင်RFA ရဲ့ Facebook ဆိုင်မှာကနေလဲတရားရဲ့အတန်းနဲ့မှာမှာဖြစ်ပါတယ်ရှင်။ဟုတ်ကဲ့ပါဒီကနေ့ညကျွန်တော်တို့တင်ပြမယ့်သတင်းတွေထဲမှာတော့မြန်မာတက်မတော်ကဖမ်းသွားတဲ့ကချင်အရသာမြောက်ကိုအလောင်းတွေပြန်ရှာတွေ့လိုက်တယ်ဆိုတဲ့သတင်း။မြန်မာနိုင်ငံကိုနိုင်ငံတကာရာဇဝတ်မှုခုံရုံး ICC မှာဆွဲချက်တင်လိုက်ဖို့ ကုလသမဂ္ဂလူခွင့်အကြောင်းတင်ပြချက်ထုတ်လွှင့်တဲ့အခါမှာပြည်စုံနာဆင်ရမှာပါအဲ့ဒီထဲမှာကြားရမှာတခုကမြေရောက်အတုံးချတာပြုလို့အစိုးရမှာလိုအပ်တယ်လို့ထင်ပါတယ်မြန်မာနိုင်ငံရဲ့သတင်းလွတ်လပ်ခွင့်အကြောင်းတင်ပြချက်ထုတ်လွှင့်တဲ့အခါမှာပြည်စုံနာဆင်ရမှာပါအဲ့ဒီထဲမှာကြားရမှာတခုကမြေရောက်အတုံးချတာပြုလို့အစိုးရမှာလိုအပ်တယ်လို့ထင်ပါတယ်မြန်မာနိုင်ငံရဲ့သတင်းလွတ်လပ်ခွင့်အ
ချင်းပြည်နယ်မန်စီမြို့နယ်မှာရှိတဲ့စစ်ပြေးဒုက္ခတွေစခန်းတစ်ခုကနေနွားကြောင်ရင်ပြောက်ဆုံးသွားတဲ့ကချင်တိုင်းသားနှစ်ယောက်ရဲ့ရုပ်အလောင်းကိုရွာသားတွေကရှာဖွေတွေ့ရှိခဲ့တဲ့အတွက်မိသားစုဝင်တွေနဲ့ရဲအရာရှိတွေဆရာဝန်တွေကအလောင်းရှိတဲ့နေရာကိုဒီကနေ့တွားရောက်စစ်ဆေးကြပါတယ်။တလားကျော်အကြာမှာသူတို့နှစ်ယောက်အလောင်းကိုဒေသခံရွာသားတွေရှာဖွေတွေ့ခဲ့တာဖြစ်တယ်လို့မြကြီးနားမြို့အခြေစိုက်ငင်းငယ်ရေးအကျိုးဆောင်ဦးလမိုင်ခွန်ကြာကပြောပါတယ်။ဒီနေ့ပဲကျွန်တော်တို့အဲဘမောလူတွေအကြောင်းကြားလာတယ်ဒါမနေ့ကသူတွားရောက်ရှာဖွေပြီးမှတွေ့ထားပြီဖြစ်တယ်ဒါကြောင့်ဒါတွေကိုမန်စီမစ်ကန်နဲ့အောက်ချိုရေးဘူးတွေအားလုံးကအကြောင်းကြားထားတယ်လို့ပြောတယ်အခုဒီနေ့ကျတော့သူတို့အဲ့ဒါကိုတူးဖို့ဖို့အတွက်ဆိုပြီးတော့မှတက်လာတယ်တက်လာတဲ့အပေါ်မှာဘိုင်းခေါ်မှာရောက်ရှိနေတယ်ရောက်ရှိနေပြီးမှအဲ့ဒီနေရာကိုတွားဖို့အတွက်ပြောတယ်အဲ့ဒီနေရာဒေသမှာကတော့အဲ့မှာသူတို့မရှင်တော့ထုတ်ထားတဲ့နေရာဖြစ်တယ်ဆိုပြီးတော့မှပြောလို့ကျွန်တော်ကဒီမြောက်ပိုင်းကစစ်ဌာနချုပ်ကအကြောင်းကြားပေးပါတယ်အဲ့ဒါကအခုတော့ခွင့်ပြုပြီဆိုပြီးမှကိုကတော့တွားနေကြည်ရအခုတော့ပေါ်နေလို့နောက်ဆုံးအခုတည်င်းပေါ့လေအဲ့ဒါတားကြည့်ရလိုက်အသက်65နှစ်အရွယ်ဥဖော်ကံရောင်နဲ့အသက်35နှစ်အရွယ်နခွန်တော်ဆန်းတို့နှစ်ယောက်ဟာပြီးခဲ့တဲ့ဇန်နဝါရီလ31ရက်နေ့ကနွားကြောင်သွားရင်းနဲ့မန်စီမြို့နယ်မိုင်းခေါင်ကြီးရွာကနေခပ်ပရာရွာသွားတဲ့လမ်းမှာသူတို့နှစ်ယောက်ကိုတပ်မတော်စစ်ကြောင်းကဖမ်းဆီးသွားတာကိုဒေသခံမျက်မြင်တွေကတွေ့ရှိခဲ့တဲ့အတွက်ကချင်ပြည်နယ်အစိုးရကိုတိုင်ကြားခဲ့ပါတယ်အလောင်းတွေးတဲ့နေရာကိုတွားရောက်တဲ့အခါမှာတပ်မတော်ရဲ့ခွင့်ပြုချက်ရယူပြီးဒီကနေ့ညနေပိုင်းမှာအလောင်းဖော်နေပြီလို့နောက်ဆုံးသတင်းရထားတဲ့အကြောင်းကိုလည်းဦးလမိုင်ခွန်ကြာကပြောပါတယ်။အလောင်းတူဖော်ဖို့သွားတဲ့မိသားစုဝင်တွေနဲ့မန်စီရက်စကန်မှုကို RFA ကတယ်လီဖုန်းနဲ့ဆက်သွယ်မေးမြန်းပေးမယ်ဆက်သွယ်လို့မရသေးပါဘူး။ဒီသတင်းကိုတော့ RFA သတင်းတော့မတ်သက်စုအောင်ပေးပို့တာပါခင်ဗျာ။ရိုဟင်ဂျာဆိုတာမြန်မာနိုင်ငံမှာမရှိကြအောင်ဆန္ဒပြပွဲမှာပါဝင်ခဲ့တဲ့အတွက်ထောင်ဒဏ်3လချမှတ်ခံခဲ့ရတဲ့မကွေးကျောင်းတိုက်ဆရာတော်ဥပမောက်ခဒီနေ့ပြန်လည်လွတ်မြောက်လာပါတယ်။မျိုးသားရေးနဲ့နိုင်ငံရေးလုပ်ငန်းတွေကိုလက်ဆက်လက်လှုပ်ဆောင်သွားမယ်လို့ဆရာတော်ဦးပေါင်မောက်ခကမိန့်ကြားပါတယ်။အဓိကကတော့ဘုံကြီးကိုတရားဥပဒေဖော်မူရေးအတွက်လှုပ်လို့ရန်ကုန်တိုင်းရဲတပ်ဖွဲ့မှုဂျီဝမ်ဦးမြင့်ထွေးရနေပြီးတော့အမှုဖြစ်ပြီးတော့ဖမ်းပြီးတော့ထည့်လွှတ်လိုက်တာ။ဘုံကြီးကအမျိုးသားရေးသမားရောနိုင်ငံရေးသမားရောမီးသူမဖို့ဟုတ်လား။တရားမျှတစွာဖြင့်အားလုံးအတွက်လက်တွဲပြီးတော့ဒီလုပ်ငန်းတွေကိုဆက်လုပ်သွားမှာအမျိုးသားရေးတစ်ခုတည်းမဟုတ်ဘူး။တရားဥပဒေဖော်မူရေးအတွက်လည်းတော့ဘုန်းကြီးကတွေ့ပြီးတော့လောက်သွားမှာပြီးခဲ့တဲ့2016ခုနှစ်မေလကအမေရိကန်တန်ရုံးရှင်မှာပြုလုပ်တဲ့ဆန္ဒပြပွဲမှာဆရာတော်ဥပမောက်ခပါဝင်ခဲ့တဲ့အတွက်နိုင်ငံတော်အကြီးအကျယ်ပြည့်စုံမှုပုံမှန်905ခကွေငင်းချမ်းစွာစုဝေးခွင့်နဲ့စီတန်းလှည့်လည်ခွင့်ပုံမှန်19လို့နဲ့တရားစွဲဆိုခံခဲ့ရတာဖြစ်ပါတယ်ဆရာတော်ဥပမောက်ခကိုပြီးခဲ့တဲ့2018ခုနှစ်နိုဝင်ဘာလ12ရက်နေ့ကလူဝတ်လဲစီပြီးတော့ဖမ်းဆီးခဲ့တာဖြစ်ပါတယ်ဥပမောက်ခကဖမ်းဆီးတိန်တိန်ခံထားရတာတွေနဲ့ပတ်သက်ပြီးတော့လာမယ့်မတ်လ12ရက်နေ့မှာတင်းစာရှင်းလင်းပွဲပြုလုပ်သွားမယ်လို့မိန့်ပါတယ်ဒီတဲ့ငွေအရဖစ်တဲ့တောင်ကိုအောင်တင်ခနဲ့ကိုထက်အာကာတို့ပြပူတာပါရှင်။ချမ်းပြည်နယ်မြောက်ပိုင်းနန်းခမ်းမြို့နယ်နန်းခမ်းမိုင်ဝီလမ်းပေါ်မှာရှိတဲ့မဆက်ရွာအနားကလက်ဖက်ချံတစ်ချံတည်းကိုမတ်လ10ရက်နေ့မနေ့ပိုင်းကလက်နက်ကြီးကြီးတွေကြားတဲ့အတွက်
Chanema alone at Didagan Lemian here, Tayayavare. Massajia and Hitwako, Lenaji, Tolong Chayo Kabi. Tutiamia alone Chaya Kama, Ari Yadan Utaya Alu, Nankam you Sabi in Jim Okta, Umin Joga Piovare. ဒီဝဲမှာကျွန်တော်တို့ဒီမန်ဆောက်ယူအောင်နာဗောနော်အဲမှာလက်ထချံရရှင်းနေတဲ့ဟိုလင်းမြားနေအောင်ကြာလို့ထိသွားတယ်ဒါမှတော့တလုံးကြတဲ့ဟိုသူတို့အနာမှာဗောနော်မချိဘူးအဲနောက်ဒုတိယတလုံးပြန်ကြာတော့သူတို့မြောက်ကိုထိသွားတာဗောအဲ့လိုထိတော့သူတို့လင်းမြားနေအောင်သလုံးခွိုက်ပေးတဲ့အချိန်မှာဟိုတွေးထိုင်နေတာဗောနော် ตันยะตัวเลยเลมยะเนี่ยมาอนุญาตผิดตัวก็55ซังงาซังงาเนี่ยอยู่ผิดไปเลยตัวก็ละเว้เป้ปะคงมาตันยะยะล่ะบะสนีผิดตัวก็ยอลีสออนซาสุดุผิดพี่รอละเว้เป้จ้ายออกนายโยนาเนี่ยมาที่ไกตันยะยะตัวไปเลยตัวพวกนั้นคันเสยมาซีกุตะนี่เลยโหลเลยตีอ่ะบะเลยไอ้นั้นคันเมอนิตวัยมาอสุอะตัดมรอเนี่ยเตียนเนี่ยลีตันปลอลุ่มหยอดตัดตัวมาจากขณะไตปวยผิดตัวฤษีไปแม้ดีเยป้ายมาแล้วไตปวยผิดตัวไม่ศีบุโหลเลยอุเมญจอก็เปียวไปเ
ဒီကိစ္စနဲ့ပတ်သက်ပြီးတရင်ထုတ်ပြန်လာမှာရှိပါဘူး။နောက်ခမ်းမျိုးနဲ့ကိုခမ်းမျိုးအနှစ်တဝိုင်းမှာမကြာခဏလက်နက်ကြီးကြီးတွေကြားတဲ့အတွက်ဒေသခံတွေထိခိုက်ဒဏ်ရာတာတိစုံးတာတွေမကြာခဏရှိတတ်ပါတယ်။ဒီတရင်ကိုRFA တရင်တော့ကိုကန်တာပြေးပို့တာပါခမ်းမျိုး။မွန်ပြည်သက်ပါတီတက်တီရှိတဲ့နေရာငါးခုမှာကျင်းပပြီးလို့ဖို့ပြင်ဆင်နေတဲ့လူလူတွဲဆောင်ပွဲတွေကိုလူဦးရေအကန့်အသတ်နဲ့သာပြုလုပ်ဖို့တမရောကတားမြစ်တဲ့အတွက်မွန်ပြည်သက်ပါတီရဲ့လူလူတွဲဆောင်ပွဲတွေကိုယာယီရပ်ဆိုင်လိုက်ပါတယ်။ ลูดูด้วยส่งไว้เลยกูลูอุ้ยต้องเสร็จแทบไม่ปูไปจิ้มปะไปบุชีตองนั้นเสร็จทางนั้นเจ้าก็จ้องจ้าแกเลยลูกมึงจิ้มปะตีบุหกองตีเวนนายเวนหลักก็เปลี่ยวไปเลยเอาไงเรามาไม่เนียนเลยเนียนเลยหลักก็บอกที่พัชย์เนี่ยชีตองได้ไงวะนี่ตาเปลี่ยวอะไรลูนั้นเสร็จส่งเลยเราไปโอ้ยยังอยู่เราบ้าตัวเราเองเราดูกับพัชย์บุหลักก็ลูดูด้วยส่งไว้ชุดเราหูลูก็เนียนเนียนมาบอกเราดูหลอกส่งไปส่งมาเลยที่ตาส่งไปใช่ละสุดที่ ที่เอาอย่างสุดยอดเลยที่ดูแบบอะไรแบบนี้ดูแบบจริงๆมีเราอย่างมาตัวเช่นนั้นเราจะทำเช่นคิดดอกบุญนะส่วนนั้นดูดูจะส่งบัวกับที่ดูดูที่แค่นั้นมาคิดบุญเลยเออว่าจะนั่นเราเล่ามาบัวเลยขนาดยาทาร์ดบุญมุ่งจิตได้ปาร์ตี้แอนด์แอมเอสพีฮะปีแค่เรื่องละก็ตั้งแต่งงลงไปแค่ยาเสียเอ็นซีสาจะโกลมาอยู่ยี่ทุ่งทาร์ดเพื่อเช็คไปเลย นั่นแสดงเป็นลงยีลากันก็ตั้งผู้ด้วยลุงมิวอะไรมิวตาเส้นนั่งยืนส่วนนี้วันนี้ลูอัดดาเช็คไปเลยอันนี้ด้วยมุ่งจิตได้ปาร์ตี้ก็ตัวรู้เชื่อใจเดนียงานเนียมาลูรู้ตัวส่งวันนี้กูลูอุ้ยนั่งยาจอมเองลามะมัลลาเสียงนี่กันนี่นั่นแสดงคนยันนี่ด้วยเจ็บบาบูสิ่งท่ารับเช็คไปเลยนั่งยืนส่วนนี้วันนี้กูลุงมิวไล่เนี่ยมิวตาเส้นนั่งยืนส่วนนี้วันกูที่มัลลานั่นแสดงตัวยันนี่มาเจ็บบาบูสิ่งท่าไปเมื่อเจ็บเส้นเจนุยยาวด้วย
ကျွန်တော်တို့ရဲ့ဒီနေ့ရဲ့ဇာတ်လမ်းကျင်းပနိုင်မှုအမျိုးသားပြန်လည်တင်မြှင့်ရေးဗဟုထာနာ ချမ်းပြည်နယ်မြောက်ပိုင်းကြောင်မဲမြို့နယ်တွေကမြင်းငယ်မြစ်ပေါ်မှာဆေးဆူအလက်ထက်ကတိဆောင်နေတဲ့အထက်ရဲရွာရေအားလျက်စစ်စီမံကိန်းနာကတာလုံဆိုတဲ့ရွာကိုအစိုးရကဖယ်ရှားခိုင်းလာပြီးဒေသခံတွေကတော့ငြင်းဆန်နေပါတယ်စီမံကိန်းပြီးရင်အဲ့ဒီနာကရွာနဲ့ဥယျာဉ်ချမ်းတွေရေနှင်းမြို့မှာဖြစ်ပါတယ်အဲ့ဒီအတွက်အစိုးရကရောကြီးပေးမယ်ဆိုရင်ဒေသခံတွေလက်မခံကြဘူးလို့ရှမ်းတိုင်းသား
ဒီနန်ဒီလဲကွန်ပျူတာပြပြမှာတင်းတင်းလျောက်ပါတဲ့စိတ်နှုတ်သတ်မှာပြမှာအဲဒီစိတ်နှုတ်တိုင်းရောကြီးပြီးမှာဗျာဒီဘောမျိုးနဲ့အထွေထွေအချို့ရင်မှုရောက်မှာအဲဒီစီမံကိန်းနဲ့ပတ်သက်လို့မနေ့ကရှင်းလင်းပွဲပြုလုပ်ခဲ့ပါတယ်အဲဒီပွဲကိုလွှတ်တော်ကိုယ်စားလှယ်ဆိုင်ခန်းအောင်လဲတက်ရောက်ပါတယ်ကြော်သားတွေကတော့ဒီစီမံကိန်းကိုကန့်ကွက်တဲ့အကြောင်းကြေညာချက်ထုတ်ပြန်ခဲ့ပါတယ
nasi pilih kita.
กูเลชิโซลูชั่นแต่เมืองจังยันเซนเป็นนี่แหละนี่ท่าวะเนาะตัวที่หายปีตัวอีโซลูชั่นแต่ตอนนี้ก็คงต้องเปลี่ยนสีตัวมาคงต้องยีเอาเยาว์ตัวมาใช้เดี๋ยวมีเก้าเนี่ยนี่อ่ะมีการไปมาไว้ที่เลยยูอาร์ดีดามก็เลชิอาร์ลูซ่าไก่ยันนี่แหละวิ่งชามีเลียมีดีบะกูน้องฟงล้วนออกมาวะเนาะแต่นี่นาจีดูเอาเปลี่ยนเลยซาทูบีได้หาดีด้วยจีโน่ตะขามาเต้ามาอูยี่ปูไปจีโน่ไม่ช่วยมาเปลี่ยนสีเลยเกี่ยวไปจีโน่มีแต่เต้าเช่าเ
ဆက်စစ်ထွန်းမယ်လို့ဆိုတာပါတယ်ဆစ်ဆွာလက်ထက်2018ခုနှစ်ထက်ကအဲ့ဒီစီမံကိန်းကိုစတင်ခဲ့ပြီး2020မှာအပီးတည်ဆောက်နေတာဖြစ်ပါတယ်အစိုးရမြေစင်းရုံရဲ့စင်းတွေအရဒါလုံးယူရမှာအင်ဂျီ 140လူမျိုးတုံးတက်ဖြတ်တာဆိုတဲ့ဆိုဆက်ချက်တွေနဲ့ပတ်သက်ပြီးခိုင်လုံထင်ရှားတဲ့တက်တေအထောက်အထားတွေရှိရင်တွေ့မြင်လိုပါကြောင်းမြန်မာနိုင်ငံမျိုးသားလူကြုံရေးအကြံပေးဦးတောင်ထွန်းကပြောလိုက်ပါတယ်ကျတဲ့ပရင်းကစွစ်ဇာလန်နိုင်ငံဂျနီဖာမြို့မှာတည်ထောင်တွေကိုပြောကြခဲ့တာပါအခုလက်သမဂလူခွင့်ရေးဆိုင်ရာမဟာမင်းကြီးဇီယက်ဟူစိန်ကမြန်မာစစ်တပ်အနေနဲ့လူမျိုးတုံးတက်ဖြတ်မှုမြ
ဒီကနေ့ဒီနေ့ကျွန်တော်တို့ကတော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 ့ဒီနေ့ကျွန်တော်တို့
ဒီလိုမျိုးအခြေအနေတွေကိုပြောဆိုပြီးတော့ဒီနေ့ကျွန်တော်တို့ရဲ့ဆန္ဒပြပွဲမှာလူအတယ်လေးထင်ပါတယ်။ဒီနေ့ကျွန်တော်တို့အဲ့ဘမောလူတွေအကြောင်းကြားလာတယ်အတွက်လွယ်တကူပေါ့ပေါ့ဆဆမပြောဆိုမတုံနှုံးတင်ကြောင်းလဲပြောကြခဲ့ပါတယ်။ဒီတော့တွင် ဘင်္ဂလားဒေ့ရှ်နိုင်ငံတောင်ပိုင်းတက်နက်အနီးမှာရှိတဲ့နာရာပရာဒုက္ခဒေသခံမှာမြို့ရစီဝကိစ္စနဲ့ပတ်သက်ပြီးမနေ့ကတနက်ပြက်ခတ်မှုဖြစ်ပွားခဲ့ရမှာ။ရခိုင်ပြည်နယ်ကထွက်ပြေးလာသူမွတ်စလင်တဦးတေဆုံးခဲ့ပြီးတော့နောက်ထပ်တဦးဒဏ်ရာရခဲ့တယ်လို့ရဲကပြောဆိုပါတယ်ရှင်။မြန်မာနိုင်ငံကရွေးကြရပြီးပေါ်ရက်ဆက်ကြမ်းတမ်းစွာပြုမှုတွေအတွက်မြန်မာနိုင်ငံကိုICCလို့
ဒီကနေ့ပြောလိုက်တာပါဒီတော့တွေမှာပဲကုလသမဂအထူးကိုယ်စားလေမျက်စိရင်လီကမြန်မာနိုင်ငံကလူမျိုးတုံးတပ်ဖြတ်မှုတွေလုပ်ခဲ့တယ်လို့ကျွန်တော်တို့တန်တရားအကြီးအကျယ်ရှိပါတယ်ဒါပေမဲ့တရားရုံးကသာအဲ့ဒီကိစ္စဟုတ်မဟုတ်ဆိုတာအတီးပြုတ်ပေးနိုင်မှာပါလို့သူကကျွန်တော်ကပြောလိုက်တာပါဒီတော့တွေမှာပဲကုလသမဂအထူးကိုယ်စားလေမျက်စိရင်လီကမြန်မာနိုင်ငံကလူမျိုးတုံးတုတ်တင်မှုတွေနဲ့ပတ်သက်
ในปางตงเสลาวยามาดิโมกราซีเยจะเท่าแข่งกุญยเกเรอเมริกันดิลองซูนี่เนี่ยและสิ่งใช่มาเลยยามาดิดูเรียบว่าลงจงโบลูกคนยืนในลุลักคนนี้ยาวโบจำพังหูเรียดดังโบกิสามาหน้าตาเรียบเชียร์เอามิมิโรนี่เนี่ยจับตาโบลูกเอเดลูเมริกันลดดอกมาจีมาเกย์เนี่ยยุ่งเฉยเหมือนมีอินเจลินาจอลิโดกันิวยอร์กไทมส์เตรียมฟังโบเปล่าเลยไปเลย กบ้าบอกว่าลูกคนยิ่งชอบพังหูเลยงั้นก็อุบลยิ่งชอบพังแค่ไหนกบ้าอายุเรียนเนี่ยเป็นตลกเมื่อการที่เราสู้กับทุกที่กบ้าเส้นเราไปมาอุ้งสองเงี้ยไปไหมคุณเราไปซีเรียยี่มาที่ที่ยาวๆมากกว่าปีไหนเนี่ยจะเสียยาวไปเช็คเดือดลูกนี่มันยังไงมาเรียนจารีพินให้แค่ไหนอะไรกูเลยไม่กลัวไม่ปิวไปอุ้งสองกว่าเดือนเนี่ยลูกตุลุ่นยาวกับเจ้าสุบาริชิ แล้วเราได้อาชาแต่ยังไม่สิ้นสุดในวันสุดท้ายตรงนี้เป็นยังไงคุณนิจอยคือพัฒนาอุดมนิยมที่ยังไงยังไม่ได้ไปดูว่านักงานจะให้วันนี้ท่านอันนี้เรื่องตัวเองวันนี้สัตว์ตัวนี้จะตรงนี้เป็นยังไงเนาะโอเคว่าลูกคุยกับฉันมีนี่กับยามาเนี่ยงูที่ไอซีซีนักงานก็ยาสมุขคนอยู่ที่ไหนบุตรสวีตาวสุไลธานะเป็นเดลูนักงานจะให้วันนี้ท่านอันนี้เรื่องตัวเองอุ้มยันตัวจันโอรัสวีไว้หนอตัวท็อกเก้นกันยิ่งสัตว์มีมีนาราติลูกว่าคุณนิจ ยูเอ็นลูกคนยี่ชี้แก่กับพี่เราตัวยาวเลยนี่มันยังไงมาโรฮิงญามุสลิมเองก็ลุ่มยอดตั้งแต่เช้ามืดเลยชีนี่เลยถ้าโอ้นั่งเงินกับยาสุขของยงเต็มบ่สบิโรต้องสู้ตัวอะไรตัวยาเลยเช่นฉะนั้นที่ป้อมมาก็มีมาสุขยาเป็นกับบอลีบาลีมีสาวยันนี่อะไรชีวะเลยที่พี่อาจจะเช่นจันโอรุจันนิบามาจันโอรุเอ็ดีเอ็นเอสีก็มันนี่อาจจะเรื่องอะไรโอ้เรื่องดาวกินเลยตัวตัวยาเลยเช่นเลยเช่นบ่าวบี
Now general lame sally and ima general debemaster in out in a general denizashin and boy look bame. A giant or general decay alone, the nizashin bema alone, general piobame. Okay. So now a good di look when you get your daughter, the Lumio don't touch a muro, then get a yazuko, your demo, so they case up the chinity jambono, or you and eh, you ma, yes, a say chinity so ye. Oh, so you are one name, Labalogin in Yashila namely. That's not really named Yamuada, so I did like the Labi and Nabaima. General cooperative approach net to anybody. A Yenuaro, General offensive, defensive approach net, General Yati Gavare, Kuchi Maro, General cooperative approach, Trone, General Titi Vare, Trone Sunivare, New York net, Geneva Nema, General. အဲ့တော့အတူပီရောရှင်ဒီအခုဒီနိုင်ငံတကာတက်တွေမြန်မာနိုင်ငံနဲ့ဝင်လာဖို့တွေရောရှိနိုင်မလားရှင်ဒီကိစ္စနဲ့ပတ်သက်ပြီးတော့လည်းအခုစိုးရိမ်ပူပန်မှုတွေရရှိနေတော့ဗောလေအတူပီရောကျွန်တော်တို့ဘက်ကငကိုရေးရတိကျက်ကဟိုပုံမှန်အတိုင်းပဲကျွန်တော်တို့ရပ်တည်ထားပါတယ်အတူပီဆိုတဲ့ဟာသူတို့ဘက်ကအထောက်အထားခိုင်လုံမှသာလေအတူပီလို့ဆွဆွဲလို့ရပါတယ်သူလည်းကျွန်တော်တို့ဒီ NSA ကဂျနီဗာမှာသူပုံမှန်နေနေပဲပြောခဲ့ပါတယ်ဂျီနိုဆိုက်တို့နော်ခရိုင်းအကင်စ်ဟျူမနတီတို့သူတို့ပြောနေတဲ့ဟာတွေကျွန်တော်တို့ evidence ပြဖို့လိုပါမယ်နော် without evidence ကကျွန်တော်တို့ဘာမှလက်ခံနိုင်မှာမဟုတ်ဘူးလို့ဆိုသွားတယ်ဆိုတော့ဒီကိစ္စနဲ့ပတ်သက်ပြီးတော့ရောအခုအစိုးရဘက်ကဘာတွေများဆောင်ရွက်နေတာရှိပါလဲရှင်ဟုတ်ကဲ့ဒါတတိပုဂ္ဂလသူ့အမြင်ပြောတာဖြစ်ပါလိမ့်မယ်အဲကျွန်တော်တို့ဘက်ကပိုစီရှင်ကတော့ဒါကျွန်တော်တို့ဂျန်နရယ်လ၂၃ရက်နေ့ကလေးကတန်လေလက်ခံမှုအတွက်ကျွန်တော်တို့အစဉ်အမြဲဖြစ်နေပါပြီเนาะဒါသူ့ရဲ့ သူဒီနိုင်ငံတော်ဘင်္ဂလားဒေ့ရှ်အစိုးရကိုကစားပြီးပြောတာဆိုရင်ဒါကျွန်တော်တို့နိုင်ငံဆက်ဆံရေးကိုထိခိုက်နိုင်ပါတယ်ဟုတ်ကဲ့ဘာလို့ဆောင်ရွက်ဖို့ရရှိမလဲရှင်ဟုတ်ကဲ့ဒါကျွန်တော်တို့သတင်းစာရှင်းလင်းပွဲမှာမေးလာရင်ကျွန်တော်တို့ဒီကိစ္စလည်းကျွန်တော်တို့ရှင်းပါမယ်ဟုတ်ကဲ့ပါဦးမြင့်သူအခုလိုဖြစ်ကြားပေးတာကျေးဇူးများကြီးတင်ပါတယ်ရှင်ဟုတ်ကဲ့ကျေးဇူးပါခင
ကချင်ပြည်နယ်ဘက်ကကိစ္စတင်ပြရအောင်နော်ဟုတ်ပါတယ်ရှင်ဒီကချင်ပြည်နယ်မန်စီမြို့နယ်မှာရှိတဲ့စစ်ဘေးဒုက္ခသည်စခန်းကနေပြီးတော့နွားအကြောင်းရင်းပျောက်ဆုံးသွားတဲ့ကချင်တိုင်းသားနှစ်ယောက်ရဲ့ရုပ်လောင်းကိုဒေသခံရွာသားတွေကရှာဖွေတွေ့ရှိတဲ့အတွက်မိသားစုဝင်နေတဲ့ရဲအရာရှိဆရာဝန်တွေကလောင်းရှိတဲ့နေရာကိုဒီနေ့တရောက်စစ်ဆေးခဲ့ပါတယ်ကိုနေကြွေးဟုတ်ကဲ့တလားကျော်အကြာမ
ကျွန်တော်ကအဲ့ဒီကိစ္စနဲ့ပတ်သက်ပြီးတော့သူတို့နှစ်ယောက်ရဲ့အလောင်းပြန်တွေ့တယ်ဆိုပြီးတော့တင်းနေထွက်နေလို့အဲ့ဒါနဲ့ပတ်သက်ပြီးတော့များပါကြားထားလို့ရှင်အဲ့ဒီကိစ္စနဲ့ပတ်သက်ပြီးဒီနေ့ပဲကျွန်တော်အဲ့ဗမာလူတွေအကြောင်းကြားလာတယ်ဒါမနေ့ကသူတို့တွားရောက်ပြီးတော့သူတွားရောက်ရှာဖွေပြီးမှတွေ့ထားပြီဖြစ်တယ်ဒါကြောင့်ဒါတွေကိုဟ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 ို
ก็ได้เนี่ยคิดได้สุดที่เรามาเจอรู้จนเราได้ยินว่าเป็นการศึกษาชีวะจังจะไปบ่ได้แล้วก็เจ้าตัวเนี่ยเนี่ยอารมณ์เป็นที่ที่อะไรตัวอย่างพออยู่คู่ด้วยสุดที่มาจังจะอะไรชีวิตอะไรก็คือคนดูดีสุดมากกว่าเราตัวเนี่ยจะดีแล้วคือตัวพอเนี่ยรู้ว่าคือน้องสองคือจะดีบ่เลยอะไรจะดีอะไรเนี่ยโอเคไปรู้ปองสันนั่นเป็นชาติด้วยอะไรเช่น ตัวเลยไอ้เรื่องนี้นะมันเป็นการเรียนแบบเลยเรียนโดนน้ำมาตัวผ่านตัวเลยเนี่ยอ่ะมาเรียนนี่จะไปเชื่อหรือเปล่าเลยตัวที่ไรตัวที่ไรเดี๋ยวตัวที่ขอตัวเลยน้ำมันจะขึ้นมาไปตั้งแต่มาเช็ดบ่เลยใจอะไรหรือเปล่าเลยเดี๋ยวมาจะไปเลยอันนี้น้ำนี้นี่มาตัวชั้นสุดน้ำนี้เราสูงด้วยมาสักกันเลยไปไอ้เรื่องนี้อะไรก็โอ้ก็มาเชื่อเนี่ยรู้ว่ามันตัวใหญ่กันกันแต่มีสุวิจารณ์เจอเลยเลยขาดจะไปดูว่าเรื่องมันตัวใหญ่จะ
โอ้ไม่เนี่ยตัวเนี่ยที่บอกเลยหลวงว่าไม่ตัวเองโอ้ไม่พอเราไม่ตัวอะไรขาดจะรอตัวแล้วนี่บ้านเรียวตัวเอ็มมาชีอะไรไต้หวันเนี่ยอารมณ์เนี่ยแบบไอ้เนี่ยนี่ตัวเอ็มมาเลยตัวตัวที่เรามาชาเพื่อใช่ไหมตุยยี่อะไรตุยยี่อะไรเนี่ยโอเคคุณน้องส่งเชนี่ยาร์ว่าคุณดีมันสีมาชีเลยยิ่งขามูรุเอ็มมาโอ้ยเนี่ยมูรุเอ็มมาตั้งวิชีเลยเสียวันเสียวันเนี่ยก็จะอารมณ์ตัวอย่างพี่เรามาไอ้เนี่ยเราพอทบิวัตสิสเตปุ
ตัวที่เราพอนี่แหละแต่ผู้พอนี่แหละสุดท้ายเจ้าหัวคุณลอลาลาแบบคุณจะเอาชาติอะไรกันตีอะไรแล้วก็ดีจังเลยลากองไปเรามาที่จำเราเสียจังงานนี่ไปรอผ่านตัวอะไรสามอยู่ตีอ๋อเอ้ยฮะเจ้าเลยอะเป็นลมยุ่งยากพี่ด่าพี่แค่อะไรเช่นทั้งสี่ข้อสองตัวละอ๋อลุงแค่เจ้าหน้าที่ละต้องเสียเงินมาตัวเอ็มมาโอ้เลี้ยดอะไรมาตัวน้อยใช้เงินบ่น้อยต้องใช้เงินสูบีโนมาเอ็มสูบส่งตัวเรื่องเนี้ยว่าเอ็มมาทัดตัวเลยทัดตัวละเนี้ยว่า
ก็ดีสิฟ้าที่นี่มาฉันรู้ว่าเจ้าจ้าล่ะเลยเจ้าจ้าเนี่ยโตมาฉันรู้เลยดีใจหัวนับไปนั่นเสียสนาชูฉันรู้ว่าเจ้าจ้าจ้าเลยอันนี้ว่าข้าราชการโอ้ชาวตุนยันเนี่ยก็อันนี้พันวันเนี่ยเอาชีวิตสุดยากุต้องย้อนเนี่ยเอาอย่างมีสิ่งเนี่ยป่าฉันรู้ปีนี้เลยตุลาเอาชีวิตตรงนั้นมาไม่ใช่ตรงนั้นแหละไอ้เราเนี่ยเราตบชาเลยมีอันนับชาเลยมีอันเปลี่ยนตรงนั้นค่ะตุลามาพันบาทวุ้นสุดยากุเปลี่ยนเปลี่ยนเจ้าเปลี
โอ้แต่สัญญาเนี่ยยี่เราที่อุชุยไปเรื่อยๆเรื่องปูกิโลมาคุณที่ตัวยาพอเลยสุดาเลยสี่อะไรแบบนั้นเลยว่ะโอเคดีแล้วพอวิตาอีส่วนยังอันเกี่ยวเนี่ยพันธุ์สัตว์วิโยกุญย์ไปตัวผมยาชิโอมเลยเช่นตัวนั้นเราดับเบิลวอลิมบอลดีเราพิมพ์จุลุนนะบาจังพิยาเดลัยบดูจิบบดูเลือดเดลัยสุดาพิมันตีเนาะโอ้ยน้องน้องค่ะน้องน้องก็เอลูมาเชียร์เลยว่ะเป็นเรื่องวัยวุ่นเทนเนจัมเลยสุดาไปมาเลยว่ะน้องเป็นเจ้าดาวแต่สัญญาเนี่ยจะ
ကျွန်တော်ဥပမာခန့်နဲ့ဆက်သွယ်မြန်မြန်ကျွန်တော်ကိုနေကြ။ဟုတ်ကဲ့ပါ။ထောင်းနဲ့၃လချမှတ်ခံရပြီးတော့လူရစီလူပြန်လွတ်လာတဲ့ဆရာတော်ဥပမောက်ခါကိုကျွန်တော်RFA တင်တော့ကိုအောင်တိခတွေ့ဆုံမြန်မြန်လာပါခင်ဗျ။ဟုတ်ကဲ့ပါရှင်။မင်္ဂလာပါရှင်ဖေ။ရှင်မရနေတဲ့ဒီနေ့မှာချုပ်ရဲ့စိတ်သွားတဲ့အတွက်ပြန်လဲလူမြောက်ခဲ့ပြီးတော့အခုနောက်ပိုင်းမှာဘာတွေဆက်လုပ်သွားမယ်
ဖုံးမဖကူနဲ့ဟာတလားကြတယ်ငါငါခါဝင်နိုင်ငံရောအချင်းညိုပြဖုံမှုနဲ့ကဒုံလကြတယ်ပေါ့နော်အဲ့ဒီမှာနိုင်ငံတော်အချင်းညိုပြဖုံမှုငါငါခါဝေးကကျောင်းကမမြောက်ဘူးပေါ့မြန်မာနိုင်ငံမှာတရားဥပဒေဖုံမှုမရှိဘူးတရားဥပဒေဖုံမှုမရှိလို့ယခုကဲ့သို့အင်ဖိန်ထောင်မှာလူ9000ဆန်တာကနေနေရာမှာလူပေါင်း1000လောက်ရောက်နေတယ်အခြားသမားရော ကြရဘူးကိုအချုပ်သမားဟောထောင်ရင်းညံ့နေပြီပေါ့နော်အဲ့လိုဖြစ်ရခြင်းအကြောင်းမူလကိုရှာလိုက်မယ်ဆိုရင်တရားသူကြီးရဲဥပဒေအရရှိတဲ့နောက်ွယ်မှာခရိုနီအုပ်ဖို့များကတရားရေးမှန်တိုင်ကိုရင်းရင်သွားအောင်ဘာလုပ်နေတာလဲဖီးခွက်ဖီးပွားရေးစနစ်ကဲ့သို့အမှုတွေအကြောင်းဝယ်လုပ်နေတယ်အဲ့လိုကိစ္စမျိုးတွေလည်းဘုန်းကြီးတို့ကတရားယုံနေကိုဖတ်တတ်ရေဖခန်းတွေကို သူတို့မတော်မတရားလုပ်လို့သာယခုကဲ့သို့အင်ဖိန်မှာပါပြီးတာလေအင်ဖိန်နေမဟုတ်ဘူးတနင်္ဂနွေနေ့မှာ၄ဘက်နဲ့၆တောင်ရှိတယ်အဲဒီလိုခင်ဗျာယူနေမှာရော့နေသွားအောင်ဘုန်းကြီးတို့ကအမှုမှန်ပေါ်ပေါက်အောင်ပေါ့နော်တရားသူကြီးရေဥပဒေရရှိနဲ့နောက်ပိုင်းကခရိုနီဒီလိုလုပ်လို့သာလေဒီလို့ထောင်ထဲရောက်နေတာတွေကိုဘုန်းကြီးတို့ကလက်ချင်မှာပြန်သွားတဲ့ကိစ္စတို့မြင်သာအောင်ဖော်ပြရမှာပေါ့နော် ရှင်မြခွန်ရမိန်တယ်လို့တရားဥပဒေစိုးမိုးနေပတ်သက်ပြီးတော့ဗောနော်အရင်အစိုးရလက်ထက်နဲ့အခုအစိုးရလက်ထက်တရားဥပဒေစိုးမိုးကြီးကဘယ်လိုကွာခြားမှုရှိလဲမိမအောင်ဖေဟာတခုလောလောဘဲကိုကြည့်လိုက်ဗောနော်တရားကြီးကဘသူ့အောက်ကလဲပြည်ရင်းအောက်ကသွားတာပါမန်ကြည့်ရင်ခေါင်းကြီးအမြင်ကတော့လက်တော်မှာငဖက်900ခိုင်နှုန်းကဘသူကယူဆဖက်တက်ကငဖက်900ခိုင်နှုန်းယူထားတယ်ခွန်ဖက်900ခိုင်နှုန်းကဇနက်ပါတီ
但也唔好多嘞，多来多米要钱，地铁也个要多嘞。阿拉叫门路，第二个地铁一问一谈啦，单位就近咯，但地铁嘛，地价高咯，单位有地皮费没有地皮费，地铁也咋嘞，太难买了，起码嘞，地铁也都不一样呗，往返不只都不一样呗。第二个是普通的，还木来点的单下啦，就口服下来听嘛，不学第二个的呀，总能我们细致了呗。新民人呢，苗大爷在做楼下给的砖窟窿，地下水所通呢，下面看个也拉不呢。新民窟窿路苗拉不熟，苗大爷在做楼下木得了个，苗大爷在做楼下呢破地里呢，不如破地苗里呢，不往楼上步，时间稀巴的拉片。朋友啊，苗大爷的嘛我，奶奶爷的嘛我，米都没富，好啦，第二年大发的，阿龙说来做比较，第六年的我发了多嘛，苗大爷的苦嘞。我好古，第二个的父母也在嘞，哥，朋友也都在比较，都在嘛。可能没加班了 ，RFA 集中压力的嘛那边。当然，这个呢，经常的变老了，是阿罗乌巴毛卡哦，正如 RFA 的人呢，过往等卡对手面面点表达了吧。我看马英九正如的，没加点个 NC 那么出来的，我们别的巴蒂也陆陆对手回来了，刚打的七年，出来给啥点表扬呢？好吧，先生，哎，我们别的巴蒂打的七年，你呀，阿公嘛，肩膀我平时呢，陆陆对手没人物，陆无意，刚打那边就落魄，咱们让阿打你的对。哎，巴蒂也嘟嘟嘟什么的，我压一压上来压吧嘞。哎罗，哎，给上来把这比了，忘记的巴蒂不光定位南湾哪个，阿拉福特领导过交流五十多名人他了，拿上来嘛呗。OK。哎罗，明年嘟嘟嘟什么的，大家路边看到的，我们不是阿里地震的吧？是啊。OK， 我想到都个嘟嘟嘟什么的嘞 ，NC， 讲的那耐心嘞没 ？NC 那啥啥嘞，老慢的吧的起么嘞？那嘟嘟个吧，想叫么嘞？我哎，大家那都看着那汤姆嘟嘟。对从过新闻过过来路线的，哎呀，俺尼亚我从那路线上查的，哎呀，有位的就是嘛来新加坡的 ，OK OK， 哎呀，我们那个是，这我们那盘路哦，你听下来，从那都好，从那都打康熙的尼亚好，打成是啥么了？也哦，各个人用的这个 ，OK， 哎呀嘛，那年的年的那个我，第八期的，七两单的我，大家不要来的，路那些在老哦，那些东西老外，我经有有老吧，所以说哎，从那都个不起步。大家留住做生活，做到好，如果你那伢们，我们那都老早我开早我哩，其他早我开车啦，哎，做到是，你叫也收家啦，我哩，你做到外个嘞外，哎，做到外，今有没老伢们做到，可能叫他先去到屋啦，所以说留住做生活个，比留住做菜那么幸福哩，哎，要不咱那都好，老买不哩，要看那伢啥啦，我哩。以前罗你那不哩，就那罗的留住生活的伢嘞，的确也干啥比较。di tengahan ialah aku dari arah bintu ayah saya ada naro di cara di boleh lumiu lah di pisang boleh lagi malah aku bintah bintu so aku lu boleh saya di dua ikan tu dah boh di aku lu boh kan ada dua saya tu boh mablu tiga mulut saya larang boleh saya tu tiga mulut oh jangan tu dia kan malah nenek obat wipan atau wipan dah baru cuma boleh tapi jangan tu saya aku tu bintah baru jangan tu ne sesuatu ni ada oh ni yang ye komisen tu nak enak di situ baru boleh saya tu elah aku bintah baru Sudu kak perlu kisih mereka perlu selalu mereka memusuhkan tu. Okay, saya aku selalu gua soalnya, jangan rodi ni di now nasi tu yang ni macam selalu gua di ini mah boleh jangan lumi gua lagi sumpah lada macam suruh ni. Ada cara mah boleh saya aku suku lu boleh juga kita selalu di aku sumpah bawa awak tiga ni nak boleh. Padahal oh ni lor si lama boleh. Di lu jangan rodi nasi tu mah aku ingat cora dah aga jangan rodi ni nasi sulit je. Oh si la, oh eji la, cakap kuni si, kau boleh.哎，到那边就那都查检查的，你没有来，那个医生都不会的，一嘛都不好办法，一出来的，马上让那些都冒头。哎，到哎你爸妈嘞，给爷爷讲爷爷那嘛话嘞。假如第没爷爷好，医生也讲，医生都多打来打了，但没假如我打来都假如第我爷爷跟他去的那些。去的什么？哎，那个第没答应个嘞，像那都俺那也老没说到好，电视那那老人那说到爷爷老家嘛嘞，还有伢们都离俺家远那些。ยันเสียก็ยังลากเอาลงมาโอ้ปีแก่นั่นเองอะไรจะส่งเราดูที่ชื่อลากอยู่เลยจ้ะแต่ดูดูที่ลูกเกลือมาได้ยี่ยงอะไรก็ชื่อเสียมันผู้ชายเราบอกเลยที่กันที่กันชายเราอย่าร้านนี้อะไรจะจะเป็นนี่อะไรบารมบอกเลยเจ้าดับแค่เบียนบาสุรเลยที่น้องกูรู้ดูส่งมาดูผู้บีชาอะไรอ่ะสักแค่เบียนบาสุรก็ดูดูตามไปก็จะบอกทางก็ดูดูว่าที่น้องดูที่อาเมียก็จะปีนี้ได้มาชีได้ที่น้องดูก็ใครไม่ยอมไม่ยอมแต่ชาจะน้องดูเจ้าเสียจีเท่ากับโอ้ยิ่งกว่าบ่น้องจากนั้นยี่เท่ากับเพียงต้องรู้มิวในเท่ากับหูจะฟังยืนเนี่ยแล้วเราดูดูเดียวแล้วกับหูมิวในนี้เดี๋ยวรู้ดูเนี่ยไอ้ที่กำลังจะเจอหน้าบ่เลยตอนนั้นดูเดียวว่าเลยรู้ดูตัวเสมอสุดท้ายก็มิวในนี้มาบ่รู้ในนี้มาบ่เลย
ลูกเนี่ยตัวมาไปหาสุดแล้วเฮ้ยเฮ้ยลูกว่าสุดแล้วเสียรุ่นนี้เนี่ยว่าลูกดูส่งไปมาตั้งแต่ว่าลูกยี่กันตั้งแต่สุดแล้วน้องแท้บอกเลยที่ลูกดูส่งไปเรียกลูกเราเนี่ยยันหน้าตาบอกเลยน้องแท้เสียรุ่นยันลูกพูดก็ไปลูกภาษาอยู่ที่สันตุตาบุชีเลยเปล่าเออแล้วยันเราดูยันส่งไปดูยันเนี่ยนะแล้วเนี่ยลูกมันเป็นพี่เปิ้ลจ้าเราคิดว่าน้องเสียทำมาไม่ส่งถ้าเราดีมุ่งจิตได้ปาร์ตี้บุกกรมดีเวนายเวนลากูก็จะเลี้ยงสั
Okay, but I shan't in a town by hope on you never know. Tamro and your dear Swedalu, at the Santa Ne, your Kalidia. The Ian Sandy Adalu, not at Lucia Valenti, Nishi Tonani, bigger than a Baloga, Chakanayavari. Carry John Pataby, through a shiny, Domiauri, which are not settling in Arava. Okay, Domiauri, Ari, Becca, Leather Marcia, bigger than free while Ladua, Town Chakanare Kisali, and our Domiauri, Shinny Library Lu, Jaluli. Okay, and I threw up blue, a pancarale, blue town jawal is all in the Nepio Bevala, you know. A pancarale, you got a throw. Oh, you got a little bit, July, you know, I see a first name, done it, like what you did. Okay. ไอ้เนี่ยปัจจัยที่เราตรวจดีขนาดเดียวอยู่อะไรแท้มาพัฒนาขึ้นมาสวยละมาอยู่อะไรแท้ได้ชาละเดี๋ยววันที่อาทิตย์พอชาละค่ะมาเล่นได้เต็มที่พอเจอดีกว่าได้อยากได้ตัวมีตลาดด้วยได้เสียงเสียงตาลูกไอ้เราดีเป็นยังไงว่าได้ยังใจเสียดาวพงศ์ยิ่งจังมันนี่โอเคเสียงอันยังมาเสียดแล้วก็เช่นนี้สวยจังโอ้ตอนที่ที่เราได้ขายจังมันตัวเล่นได้ก็อัตตา เล่นได้อาจจะขยันมาเดียวอยู่ยาวได้แล้วเราเชื่อใช่ไหมมือก็ฉันมือเดียวนั่นเล่นได้มือเดียวเนี่ยเวลาเราเชื่อใช่ไหมก็ฉันมือเดียวนั่นเล่นได้มือเดียวเนี่ยเวลาเราเชื่อใช่ไหมก็ฉันมือเดียวนั่นเล่นได้มือเดียวเนี่ยเวลาเราเชื่อใช่ไหมก็ฉันมือเดียวนั่นเล่นได้มือเดียวเนี่ยเวลาเราเชื่อใช่ไหมก็ฉันมือเดียวนั่นเล่นได้มือเดียวเนี่ยเวลาเราเชื่อใช่ไหมก็ฉันมือเดียวนั่นเล่นได้มือเดียวเนี่ยเวลาเราเชื่อใช่ไหมก็ฉันมือเดียวนั่นเล่นได้
Okay. But the net is charlie, a good bear Tom of Pura. And Tommy Longham. Let me move on the neighbor. Now, Susan and me said one is we had don't neighbor. Now, bless him, she a grass, a little neighbor. The yellow up, Sitagavella. But there's a dagger. She signed Dali, now Palaita, yes, in my dinner marry. That Gamalu did that, loved in Hanara, Susan, let him have a good tablet then. Who bought the Iowani Charabo, no? อ่ะเดี๋ยวผมไม่เลยเดี๋ยวอ่ะแล้วซะซะเปล่าอมุจันดีเลยสุดาอ๋ออมุจันน่ะอะคู่เยเมียเดียวคือเปล่าป่ะแต่ฉันเนี่ยนี่โอเคอะตู้อะมาคันตีท่าล่ะบ่ตะเกเรดิเนี่ยไม่ฉะพุเว้ยแต่ไม่ทีเนี้ยจောက်ตัวฉันเนี่ยดิเนี่ยทางฉะเลยสุดาตัวเยอะหมดละเยอะเอาไอ้เนี่ยถ้าพี่ตัวล่ะไม่ใช่หรอกล่ะไอ้นี่มาคลีเอร์ชื่อๆยุ่งน่ะพูดแต่เดี๋ยวสุดาตีเนี่ยทางฉะไม่ทีเนี่ย แต่ไม่ดูจ้ะรอดูหมดแล้วเพนติ้งพวกดูหมดดังเวชานะยะเลยตู้จ้ะรอบาเนี่ยพันน่ะเลยเออสนนิดคลีอ่ะเอ๊ะเซชั่นนี้เนี่ยมีแค่วันเดียวเกือบจะคุกเอาไปมาดูซิเอสไอเกะดูบ็อกซ์ทําไมไอคอนสกัดโจเซ่ตีเอสเวฮะดูคุกดูหนูไม่เคยใช้เลยไอ้ฉันไม่เคยเลยก็ปุ๊บมีบัวไปแล้วกัน เออเฮ้ยเป็นเลยเถอะป่าวเนี่ยยังบอกเจ้ามาบอกคนนั้นตัวอะไรนี่ไหมอ๋อมาสักการะมันจะไปหาเรียนยังไงไอ้คลิปนั้นไม่อยากไปลูกเขาเลยก็ได้ไอ้ลิงเขาไอ้เว้นเนี่ยเจ้าหนีมาเรียกมันเหนียวล่ะสั้นๆเนี่ยสุดาแต่พงศ์ยังไม่นี่ล่ะตัวจอมาพงศ์ยังไม่ชั้นสาเรื่องนั้นบอกไอ้นี่ช่วยช่วยไม่ได้โอเคเจ้าวันนี้เราบอกสิ่งใดคลิปยังไงเสียเพราะฉะนั้นเสียมากเกินกว่าตัวนั้นเลย เออจองเจี๊ยมาจองสามตะโกอันนี้ชิดกันได้ไหมครับโอเคโอเคอะแล้วกูดีนี่เตียยงมะล่ะสรุปเตียยงอ่ะบาญ่องจ้าเลยเจ๊ทํามาดาบิเม้ตื้อชิดนี่ชุดเตะมาล่ะเนาะยงอ่ะโหราไม่ทุบอ่ะโหเนี่ยชิดนี่แลมะล่ะเตียทําแล้วมะล่ะสรุปว่าอามาคันได้อยู่โหโหราเนี่ยขอแล้วมาบ่กูจะมาจองจ้าค้านทาเลย ยงว่าดังนี้ฉันไม่รู้เจอเลยดังนี้ก็ลาสาไล่บ่ไอ้ลูกจะมามาไล่เลยเพราะฉะนั้นเดี๋ยวฉันตัวลูกฉันตัวบัวจะมาเก่าเงาอีกอะกูก็ท่องชาไล่ได้ลูกจีอารมณ์ชื่อยาวบ่เนาะอะเด้กูคลีอ่ะเตียวบ่
ขลิยะเตยขลิยะเราจังเลยฉ่ําเลยเปล่าทายโอเคโอเคสิตักก็เตยโลลงไปแล้วซวยเลยสุดแล้วคาจาตรุซวยเลยซวยเจนเนี่ยอกูดีหลูฤมจู้ลงจู้ลงเลยสว่าเนี่ยไอ้หลูอป้ายบ่เนาะบลูต่วยอ่ะเลย ดิเจนเดอะอะไรเอ็นซีพอปเซตอะไรไงบาเลยเอ็นซีมากินดีๆก็ก็ยังไม่ตัวเชื่อมมือได้ไม่รู้ยังจะมาช่วยอะไรกับผมบาเลยตัวพอปเซตก็เลิกทานนี่โอเคแล้วตัวด้วยอุบลเจ้าเนี่ยพาเลิกไปไหนอมเลยอะคุณจะมาเย็นเย็นเดี๋ยวไม่จุกุ้งให้อยู่กันแต่เป็นรัวมาถ้าก็เอาเสื้อหมอนเอาเสื้อเลิกไปมาวะเนาะตัวแต่ตาตัวเดียวสองเชียว เราเลี้ยงสุดมาแล้วแต่อุบลเนี่ยมีเยอะมากเลยสุดเชนเนี่ยมีแต่มาเลี้ยงเนี่ยที่ดีดูที่เลี้ยงเจียวิสิตยามันเลยรูปแท้ๆนี่เยอะอ่ะมูจีเอสุดเชนเอาตั้งตรงไหมรูปเลยรูปแท้ๆไหมเอ็นซีเอก็เลยเจ้าชิมเลยเชนเนี่ยแม่ดูรูปแท้ๆลงมาไม่ชอบอุ้งเท้าที่ไอ้ย้อนเนี่ยเจ้าพี่มา เรื่องเจ้าหน้าที่ไม่ได้บอกที่เชื่อเราเจ้าหน้าที่กันก็เป็นไหมโอเคแล้วกูตัวท่องในยอดตัวเรามีท่าตัวในเราอู่ท่องใจไปด้วยกันยังล่ะใช่ยังไปกูต้องเรียนท่องมาเนี่ยโอเคโอเคโอเคต้องเรียนรู้สุดต้องยิ่งเส้นไปเนาะโอเคโอเคโอเคต้องมีอะไรดีถ้าเราคู่ปุ่มอยู่ในเป็นมาสั้นๆอยู่คลีดียาวที่ยังใส่ในยาบีจวดาสีอู่ท่องชักขึ้นอะไรเรื่องประเดี๋ยวดูยังสิ่งนี้ต้องมีอะไรอยู่เจ้าหน้าที่มีเงินเต็มยังไงล่ะบ้าง มาแค่มาเราคุยดีแต่เรื่องลูกคนนี้ก็ยังสนับสนุนเต็มยามเนาะก็ว่าใช่ยาท้าสุยาเลต้ามาดีคุณลุงนี่แค่เนี่ยสิอาณาเชนสนิลล่าเอากับอุบลเรียกว่าสะต้องพิบิโรแต่เรื่องลูกก็ทิ้งชูโพจูซานในตัวมิวอาณาบ้านนี่เนี่ยแต่เรื่องมารีเอสสัญญาเลยปูบิโรวิกว่าละบ้านเลยอันนี้ท่าเรียกแค่หน้าเปลี่ยนตัวนี่ละพิบิโรพิเรนปีบ้าก็ติดท่าสังจีเวบันจารีพิลาเรลูกแต่เรื่องลูกก็ทำเรียกตั้งแต่จาวาเลยจะมาสบิเต็มยามีบ้าไม่ใช่
ကျေးဇူးတင်ပါတယ်ရှင်။ဒီနေ့အကြောင်းဆုံးနဲ့အရေးအကြီးဆုံးအချက်ဖြစ်တယ်လို့တက္ကပါလုံးကအတိအမှတ်ပြုထားပါတယ်။ကုလသမဂ္ဂအပြည်ပြည်ဆိုင်ရာလူ့အခွင့်အရေးကြေညာစာတမ်းအပိုင်း၁၉မှာလူသားတိုင်းဒီလွတ်လပ်စွာထင်မြင်ယူဆခွင့်နဲ့ဖွင့်ဟတင်ပြပိုင်ခွင့်ရှိသည်။နယ်မြေပိုင်းခြားမှုရှိပဲတည်နှင်းစာမျက်နှာလုပ်ငန်းများမှတစ်ဆင့်တည်နှင်းယူဆများကိုရှာဖွေစီးပူးပိုင်ခွင့်လက်
ในบางเมื่อสัปดาห์สิ่งที่เราเอามาในเกี่ยวกับเนื้อมันในเงี้ยสัปดาห์นี้เตรียมรักษาได้ในเนื้อเอ้ยเจ้าสารนี่เองก็คุยยี่ห้อสายบอกว่าสารนี้เนี่ยตาพัชชูขันสาเกจายาลับเชื่อไปเลยสัปดาห์สิ่งที่เราเอาลูกสุไลด์เนี่ยเสียอุชงมุสรากูเตรียมเนี่ยจ้าละจ้าวณท้องสังอาคุณเนี่ยอุตส่งสุยาเลทมาสัปดาห์สิ่งที่ท่านอาคุณไปเตรียมจ้าจ้าวสัปดาห์ลูกก็ได้เตรียมมาเนี่ยสัปดาห์ดูเรื่อยอาเต็ปเผยพิเคียบไปเลยทำไมแม่ สาเหตุสิ่งที่มีชีวิตอยู่สุดท้ายสกัดอาพัฒน์มีสิ่งที่แข็งแรงปงแสงเปลี่ยนตัวปงกูแล้วไงสมารีทุกอย่างได้แต่ที่นั้นมาใส่เสียมาตรงมุมมีก้ากลุ่มเปียบไปเลยแล้วท่านสังอาเยาว์เวมดังเกินมาอุตส่าห์ทำหน้าแต่แต่มาโกงเกินมาแต่มาตรงนี้มาเสียใจเพื่อสุดโปรไลฟ์ละไอ้เพื่อก้าแต่มาในประเทศเดียวกันลูกชิ้นมาชิเกลูกชิ้นดาวมูลูกชิ้นฉันจะได้พิจารณาสรุปตัวบิดยอมลูกชิ้นที่ไปแข่งไหม พี่อาเป็นใครไหมน้าสาวเป็นใครยังอยู่ใครไม่บอกฉันทำไม่ชีวาวุ่นลูกว่าลูกยอกยอกถ้ากูว่าเส้นทางเดิมอยู่เวลีว่าอันนี้ส่วนละเทมาย้ายมีอะไรในส่วนอันนี้ส่วนละเทมายังได้ไหมแต่เมื่อวันที่ก็ทิ้งช่วงท้ายเกี่ยวกับชีวิตเดียวแต่ตอนชูชะจ้าจังเลยตัวเราไม่ชิวยาตาสุยากูมีอะไรจริงมีอะไรจริงอะไรแต่ในน้ำมันเลยฮะอันนั้นส่วนละเทยาวไลน์ลูรูกูพินิจทาร์เรอุบลีรีกูเพียงเส้นพัดเต็มเจนไหนไม่รู้ยงจีเกจาวาลีคุณส่วนยังอันนี้
ဒီလိုမျိုးတွေကိုလည်းအခုလိုတရားစီရင်လက်ထောက်ဆက်ချက်ခုနှစ်မှာသတင်းယူရတဲ့အခြေအနေကိုပြပြလာကြတော့တန်လျင်ပို့သတင်းစာရဲ့အိဒါချုပ်ဒေါ်တူတူသာဖြစ်ပါတယ်။ အဲ့ဟိုအန်ဒီကသွားတယ်မှာလိုက်ခံနေတဲ့အခြေအနေတွေအချိန်မှာဒီအန်ဒီကအတန်တွေထွက်ဖို့အတွက်ပုံလေးတွေကအများဆုံးလုပ်ပေးခဲ့တယ်။ဒါပေမဲ့ဟိုအခုလက်ရှိအန်ဒီအစိုးရဖြစ်တဲ့အချိန်မှာအန်ဒီကအတန်မထွက်ဘူး။မထွက်တဲ့အချိန်သူတို့ကမီဒီယာကိုအထင်သွင်းတဲ့အနေအထားမျိုးပါဖြစ်တယ်။အခုဆိုလို့ရှိရင်အားလုံးသတင်းမီဒီယာတွေကိုလိုက်နေကြည့်လိုက်ပါ။အခုအန်ဒီအစိုးရရဲ့ကြိုးစုံချက်စ
อะไรอย่างเงี้ยสวยเลยนี่เนี่ยก็ดีได้หาโก้ตัวมันเจ้าสุลุ่ยเนี่ยนี่อะไรพอแก้ลงเนี่ยพอแก้ลงเนี่ยอยู่ที่ดูว่าเลยเช่นเราที่ทำตีถ้าสุลุ่ยเนี่ยพอเห็นสุดเสร็จสุดยาเลยก็เช่นเราโก้เป็นเนี่ยมาโก้ทั้งยังเรื่องอะไรเนี่ยนะโก้
ถ้าจริงสาธิตสิ่งมีชีวิตไม่สายดุริยางค์ปวะไม่ยิ่งไม่ยานนั่งมุ่งเนเป้ปูมีอะไรเนี่ยปฏิบัติเราเลยคุลบอยบาดีสาธิตสิ่งเกิดตัวเราเอเยนอุสเซ่ปอบปอบจะเจ้าเนี่ยอยู่ตัวมันจะได้หายสุลุ่ยเช่นเช่าเด็กอากูดีเล็กเช่นมาเราอะไรมันจะว่าเราเป็นเนี่ยเป็นฮาร์ดีอุปเรนเนี่ยยืนเนี่ยสุริฮาร์ปฏิไนน์เนาะ มาเจ้าก็เจ้าก็รู้ยังไงเจ้าก็รู้ดีถ้าเจ้าก็เจ้าท่าเฟรย์บ่อารมณ์รู้ยังรู้ติดต่อเด็กก็ไม่ชิวบ่เนาะอารมณ์รู้อุ้ยจะทำยังไงเลยไปทำยังไงหุ่นล้อเลียนเท่าไรที่นั่นเนาะจริงๆเจ้าเสียงตัวเลยฮาเลยที่ยังไม่ชิวไปยังมีว่าจริงๆเจ้าเสียงเลยสุดเลยฮาตัวเราโหเลยไปยังไม่รับที่เด็กบ่เนาะอารมณ์รู้ยังรู้ชิมไม่รู้อะไรแต่เราสักสองสามชิ้นตัวเราไม่มีทางเลือกเลย อันนี้ปารีอยู่กับเวนไนมิโรยาตาสุยาเจตันปีกูโอชงเนจิมาโรอันนั้นก็ต้องชากุนสินเนตุริฮะกลุ่นนี้แค่ไหนโหลงเงินเนี่ยบางมีอะไรก็โอชงแค่เลยเสียอนาคตเนี่ยเราก็อุบลีก็เสียต้องอยู่บีโรข้างเส้นมีมีดัลโลแต่เรื่องน้ำมารีเนี่ยแต่เรื่องยาตามูรีก็ทิ้งชูโพจูซานี่อาจารย์ปีเรื่องมาทำก็ปีป้าในเงินเนี่ยลูกคุยเอพอดีเออายุงใส่สังจีเวนที่เป็นมูรีก็บ้าแค่ไหนอะไรอารมณ์ตีเฉพาะเลย แล้วเท่าสักคนคนหนึ่งส่งลากาเอียร์รีเน่ดีบีบีตระเนียนฐานะกาตระเนียนมาตรงยาวกูมาเดียเตสุดจะมูอุบลีปูมาเนี่ยเดียเสสุเกบีไรด้าตระเนียนมาในยาวกูโรในงานนอนเที่ยวเชื่ออุบลีเนี่ยเดียเสสุไลบีเรียนน้ำมารอตระเนียนมารีฮามาลงชงมูกูปูแข่งสาลากายาดลูยามาตระเนียนลูกายันนี่ท่าฮะสุดเดียสุลาบารอเลยยังใครมีเนี่ยก็จำพัดแต่ใครมูน่าเสด็จด้วยกันดีแต่ยังเนี่ยชีเรลูเรียยามานางเงี้ยก็ทักความบินน้ำมารอตระเนียนมีเดียกูจำอยู่บียามานางเงี้ยปงยี่
now. The Dinet Yanjai Dudia Wanji U Ang Latonga, Chinigo, Kulu, don't tap your jagger, right? Generum of Mama is access to information near Pablo. Generum of media management and Tafalo, Mamusa Jackie, Kawan Jackie, the Suakana, the Tizi Maboli, the Bangladi, the Hobo. Kevin are a kissing it in the Italia. ပြီးတော့ဒီပုံမှာယုံကြည်စိတ်တော်တော်လေးနေပါကြပေါ်ကြပြရပါခင်ဗျာအဲ့ဒါကိုကျွန်တော်ခုပြန်ပြီးတော့ကြိုးစားနေပါခင်ဗျာကွန်ဖီဒင့်ဘီလဒင်းကိုပြန်တည်ဆောက်နေပါရဲ့ကြာဆင်းသွားတဲ့နိုင်ငံရဲ့ပုံရိပ်ကိုပြန်ဆက်ယူဖို့အတွက်လဲကျွန်တော်ပြောလိုက်ပါခင်ဗျာအဲ့ဒါကတော့နှစ်ဖက်လုံးမှာတာဝန်ရှိပါပဲဒီအစိုးရဘက်မှလည်းလိုရမယ်ဒရင်းမီဒီယာဘက်ကလည်းပြင်ပြရတယ်အများကြီး
media pani rago wa. Today media ye khan khanna palao ye jidle srago piyaso ni rawa. Tabi me democracy nangan sisisi me yao dire dwe. Dilo ne thamyo ko satcho loabu lure lo tomo mumya ka piyo bare. ไปคุยเจ้าอยู่ลงอยู่ตรงนั้นที่เดียวตอนนี้ไม่ใช่เป็นดิโมเกซีสุยามาโฮเทลแต่จริงๆจะเป็นคุยเจ้าเล่าขึ้นเอาอย่างมาหมดเวลาติดใจตัวเพรสตรีเดนยาอ๋อดิโมเกซีสุยาเซเซ่และไทยยาอ๋ออารมณ์บ้านมีเดียมีก้าวอารมณ์วันนี้ตอนจะมาลูจินารีที่พี่เนี่ยยาลาเมตินะบางคนเนี่ยเราจะมาหมดบ้านอ่ะคุณลูกเปียงเล็กกันแล้วก็จอลาบุจูซานี่จะมาแต่เรื่องซีซีมุ่ยแข่งกันนะฮะปุ่นลูกยีบาลาวะเลยถ้าจะ อันนี้แข่งกันนะกูตาวันยูเนียร์เลยแต่เรื่องนั้นมาเรื่อยๆที่ที่จะอยากกล่าวไว้บีบอุบลีรีลูนีรีลูทอดูดูตากับพี่บ้านเลยกูเลยจะเห็นเจ้าอันนี้เนี่ยแต่เงาอันนี้เป็นสิ่งที่เกี่ยวกับที่เดี๋ยวเดียวอุลูบีอาสวยลูยามีอุบลีรีอ่ะแต่เกี่ยวกับที่จะลูบีมาอุยามีลูเช่นเลยว่าเลยปามสัวเดียร์ท่าสวยลูยามีกระเป๋าก็สวยอะไรฮะสวยอะไรลงเงาสังดารีอุบลีสิกันนี่ว่าถ้าจะพอดีอะไรปัญญาเป็นเรื่องหนึ่งมันจะได้ไปจานนี้เช่อารมณ์
ဒီကနေ့မီဒီယာကိုပြောကြရှိတဲ့အကြောင်းတွေကိုပုံမှန်နေမီဒီယာနေတစ်ချက်ပြောပြခြင်းမီဒီယာလည်းပုံမှန်နေမြေကြီးမှာဒီလိုရောနိုင်ငံတကာရောအစိုးရသဘောထားနဲ့တကယ်ဖြစ်စင်နေလို့သိရမှာဟုတ်အဲ့တော့အဲ့လိုသိဖို့တဲ့မီဒီယာလုပ်ပိုင်ခွင့်ရအောင်မီဒီယာလုပ်ပိုင်ခွင့်ကိုပြည်သူကနေမီဒီယာပေါ်မှာလည်းအသုံးချစေချင်ပါတယ်မီဒီယာအသုံးချပြီးခြင်းမှာဒီကြာစင်းနေတဲ့ပုံရိပ်အထင်လွဲမှမှုတ
Lurudra Batika in Nayarago, let we in Sainayara Pedre.
နိုင်ငံတကာသဘောတူထားတဲ့သတင်းလွှတ်လပ်ခွင့်တွေကိုကောင်ထေဖော်ခွင့်ပေးပြီးတော့သတင်းထောက်တွေရဲ့အခွင့်အရေးကိုကာကွယ်ပေးနိုင်မယ်ဆိုရင်တော့ဒီမိုကရေစီနိုင်ငံစီဦးတည်လျှောက်လှမ်းနေတဲ့လမ်းဟာပိုပြီးခီးကွယ်မှာဖြစ်တယ်ဆိုတဲ့ဝေဖန်တုံ့သက်ချက်တွေကိုလည်းနိုင်ငံအနာဂတ်အတွက်အရေးတကြီးထည့်သွင်းစဉ်းစားရမှာဖြစ်ပါတယ်ရှင်။ဒါကတော့ဒီသတင်းလွှတ်လပ်ခွင့်အခြေအနေနဲ့
ပင်နိုင်ဆွေးနွေးမဲ့ပုံကိုတွေကတော့လယ်သမားဘဝဖွံ့ဖြိုးတိုးတက်ရေးအသင်းဥက္ကဋ္ဌဦးသိန်းအောင်မြန်မာနိုင်ငံတောင်သူလယ်သမားနဲ့ဆက်ပြီးအလို့သမားတမကများဖွဲ့ချုပ်ရေးအထွေထွေတွင်မှုမတ်သေးဝင်းနဲ့7230ကိုပြည်သိန်းတို့ဖြစ်ပါတယ်။ပါဝင်ဆွေးနွေးလို့ရပြည်သက်တွေအနေနဲ့ဆက်သွယ်ရမယ့်တယ်လီဖုန်းနံပါတ်ကတော့3996 4429နဲ့3996 4429နဲ့ချောက်တို့ဖြစ်ပါတယ်ခင်ဗျာအခုတော့ကျွ
အမျိုးသားလွတ်တော်မှာပြီးခဲ့တဲ့မတ်လ9ရက်တုန်းကအတီးပြုလိုက်တဲ့ငင်းညန်းစွာစုဝေးခွင့်နဲ့စီတန်းလှည့်လှည့်ခြင်းဆိုင်ရာဥပဒေကိုပြန်ရုပ်သိမ်းဖို့လူခွင့်စောင့်ကြည့်အဖွဲ့ကြီးအရှာဝီကပူမှုကန့်သတ်ထားတဲ့အဲ့ဒီဥပဒေကိုပြည်သူလွတ်တော်မှာလောလောဆယ်ဆွေးနွေးနေပါတယ်အခုအတီးပြုခဲ့တဲ့ဥပဒေဟာငင်းညန်းစွာဆန္ဒပြခွင့်အတွက်နောက်ပြန်ဆွဲသွားတဲ့ခြေလှမ်းတစ်ခုဖ
ပြင်ဆင်ထားတဲ့အဲ့ဒီဥပဒေဟာနိုင်ငံတွေကတခြားပြည်သူတွေအားလုံးရဲ့အခွင့်အရေးတွေကိုတော့ကန့်သတ်လိုက်တာဖြစ်ပြီးအဲ့ဒါဟာပြည်ထောင်စုကိုမှားယွင်းတဲ့အနေနဲ့ဖြည့်ရှင်းရရောက်တယ်လို့သူကဆက်ပြောပါတယ်ဒီဥပဒေကိုအတည်ပြုလိုက်တဲ့အတွက်အာဏာပိုင်တွေအနေနဲ့စုဝေးဆန္ဒပြတာကိုလွယ်လွယ်ကူကူထိန်းချုပ်ကန့်သတ်နိုင်တယ်လို့ဦးဆောင်သူတွေနဲ့ပူးပေါင်းပါဝင်သူတွေကိုလည်းအလ
ဒီနေ့ကျွန်တော်တို့ဒီလူမှုအဖွဲ့အစည်းတွေနဲ့ကံကွက်မှုတွေကိုထပ်သွင်းစဉ်းစားပြီးညဉ့်ညမ်းစွာစုဝေးကဥပဒေကိုပြန်ရုပ်သိမ်းဖို့အိရှာဝီအဖွဲ့ကတိုက်တွန်းလိုက်တာဖြစ်ပါတယ်။ မွတ်စလင်နဲ့ဗုဒ္ဓဘာသာဝင်တွေအကြားဘာသာရေးပြပခါတွေဖြစ်ပေါ်နေတဲ့တရီလင်္ကာနိုင်ငံမှာဒီကနေ့တောက်ကြာနေ့ပလီဝတ်ပြုစုတောင်းမဲ့အစီအစဉ်မတိုင်ခင်ပလီတွေတဝိုက်မှာစစ်တပ်ကလုံခြုံရေးအဆောက်အအုံတွေထူးထူးထပ်ထပ်ချထားပါတယ်။နိုင်ငံရဲ့အလဲပိုင်းကန်ဒီမြို့မှာပြီးခဲ့တဲ့တနင်္လာနေ့က ဗုဒ္ဓဘာသာဝင်တအူးကိုမွတ်စလင်ဘာသာဝင်တစုကတတ်ဖြတ်လိုက်ပြီးတဲ့နောက်နိုင်ငံရဲ့အဝမ်းမှာဘာသာရေးပြပခါတွေပြန်ပွားသွားတာပါ။ပြပခါတွေအတွင်တင်ဆုံးသူ၃ဦးရှိသွားပြီဖြစ်ပြီးတော့လူ85ဦးကိုရက်တက်ခွက်ကဖမ်းဆီးထားပါတယ်။မွတ်စလင်တွေရဲ့စီးပွားရေးလုပ်ငန်းတွေနေအိမ်တွေမတော်ကားတွေဂျာနဲ့ချီဖြက်စီးခံလိုက်ရပြီးတော့ကန်ဒီမြို့မှာစတင်ကြောင်းတွေလည်းပိတ်ထားရဆဲဖြစ်ပါ
ကျွန်တော်တို့ကလူခွင့်လှုပ်ရှားသူတွေကိုမဟုတ်တရားဆွဆွဲပြောဆိုနေတဲ့ဖိလစ်ပိုင်သမ္မတဒူတာဒေးအနေနဲ့ဆေယောဂအထူးကုနဲ့ပြသဖို့လိုအပ်နေပြီလို့ကုလသမဂ္ဂလူခွင့်ဆရာမဟာမင်းကြီးဇိုင်ခုစင်ကဒီကနေ့ပြောလိုက်ပါတယ်။သမ္မတဒူတာဒေးဟာအဲဒီကာလမတ်ဆိုသူကုလသမဂ္ဂလူခွင့်အထူးကိုလည်းအမျိုးသမီးကို အကျံဖက်သမားချောင်းအကျော်စင်ရင်ထဲမှာထဲသွင်းတတ်မှတ်ခြင်းညာနိုင်မှုကြိုးပမ်းနေတာဖြစ်ပြီးသူမကိုပါရပြစ်မယ်လို့ပါချင်းချောက်ပြောဆိုထားပါတယ်။ဒီလိုတိုက်ခိုက်နေတာတွေဟာအဖြစ်မဟုတ်တယ်လို့လက်ခံနိုင်စရာလည်းမရှိဘူးလို့ကုလသမဂ္ဂလူခွင့်ဆရာမဟာမင်းကြီးကပြောပါတယ်။သမ္မတဒူတာဒေးအနေနဲ့စိတ်ဝင်စားဆရာစစ်ဆေးချက်တွေကိုယ်တိုင်တင်ပြဖို့လိုအပ်နေပြီလို့လည်းသူကပြောလိုက်ပါတယ်ခင်
ကျွန်တော်တို့သဘောတူလက်ခံလိုက်ပါတယ်။ဒါကြောင့်အာရှစတော့ဆရာဈေးကွက်တွေလည်းခုန်တက်သွားပါတယ်။အခုလိုအမေရိကန်နဲ့မြောက်ကိုရီးယားနိုင်ငံခေါင်းဆောင်တွေ့မယ်ဆိုတာဟာအကောင်းဘက်ကိုဦးတည်ရလို့စီဝါရေးသမားတွေကတုံ့တက်ကြပါတယ်။မြောက်ကိုရီးယားခေါင်းဆောင်ကင်ဂျွန်ဝန်းကဖြစ်နိုင်ရင်အမေရိကန်သမ္မတနဲ့အမြန်ဆုံးတွေ့ဖို့အတော်လေးစိတ်အားထက်သန်နေတယ်လို့တောင်ကိုရီးယားထိပ်ပိုင်အရာရှိတ
Iran Brahma Gale, a lotus of Mesurat, K. Yiji, Kisa Chitlu, a Baunakana sound at Yuiku Chitesura, Migon Topora, Mulu, Jali Parish. Pakistan Chisai Taliban Siduja calls on Mula Felulago, Pansy Yami Boot, Trentin and Edugo, Dolang Wing, other than Chimimel, American Suaga, soon we told a barre. Tabin,
Pakistan Taliban Council not to pit Abdul Wali ne. Nedo Tafway in any good Taikai need it. Pakistan Situja Council, Bank Kobarugo, Pansi Nambu Dre. Trenchal Pin and Edugo, Dolang with Tonanzi Pimelule. American Nangajai when you Tanaga, Tina Tavare. Lolo de Maro, Pakistan, American Suaru, Justice and Suanabi. Pakistan Nangajai when you in there, Washington DC Murugo, Toyabi, Jampamutai Payima, Puban Sawyer, Mintimbo, Sunibu, Sidney Bar. The thing to the Avango Nasing Arabashi. Lelade Ashata RFA Nyabai Susanigo Salat Tolan Bini Bari, a Kuru Pasen Kanao Tolan Mutin Thro, Mamma Tadas Kanya Susan or Tolan Mamala Kuninjoy. Oh, but I cannot know RFA Wino that good your mental person to Biani Raba. The season out of Nemananga Lumuin, the Peria Lupoguri, the Remi Yarima, Pioja, the Simon Zazia, the Choco, Kaunu, Timbiara, Parakam. Okay, Vashi. မင်္ဂလာပါခင်ဗျာဒီဒီမှာဖတ်မှတ်တာသကားများအစီအစဉ်မှာငြိမ်းစုစီဥပဒေကံကွယ်မှုတွေနဲ့တခြားမြန်မာနိုင်ငံရဲ့နိုင်ငံရေးလူမှုရေးအခြေအနေတွေကိုတစိမ့်တစ်ပိုင်းလှည့်ပြနေတယ်ပြောစကားတချို့ကိုသတိထားမှတ်သားမိတဲ့ဇာတ်ရည်ဖြစ်ဒီဒီမှာကောက်နှုတ်တင်ပြကြပါမယ်ငြိမ်းစုစီလို့အတူကခေါ်နေတဲ့ငြိမ်းချမ်းစွာစီဝေးခြင်းနဲ့ငြိမ်းချမ်းစွာစီတမ်းလဲလဲခြင်းဆိုင်ရာဥပဒေကြ
ဆက်သားတပိုင်းအစိုးရလက်ထက်မှာတော့မတူညီတဲ့နိုင်ငံရေးလူမှုရေးအမြင်တွေကိုပြည်သူလူထုကဆန္ဒထုတ်ဖော်တာကိုကန့်သက်ဖိနေတဲ့ဥပဒေမျိုးပြဋ္ဌာန်းမှုလုံဆောင်တာမရှိခဲ့ပဲပြည်သူလူထုကမဲဆန္ဒအများစုနဲ့ရွေးကောက်တင်မြှောက်ထားတဲ့အရသာအစိုးရလက်ထက်မှာမှာငြိမ်းစုစီလိုဥပဒေမျိုးကိုပြင်ဆင်ပြဋ္ဌာန်းမှုကြိုးစားလာတာဟာ ကိုယ်တက်ဆွေဝင်ပြောကြတော့တာပါ။ငြိမ်းစုစီဥပဒေကြမ်းဟာဒီမိုကရေစီစံနှုန်းနေနဲ့မကိုက်ညီတဲ့ဥပဒေကြံဖြစ်တယ်လို့အမျိုးသားဒီမိုကရေစီဖွဲ့ချုပ်အမျိုးသားလွှတ်တော်ကိုယ်စားလှယ်ဦးထေးဦးကပြောလိုက်ပါတယ်။မလ၅ရက်နေ့ကဒီဥပဒေကြမ်းကိုအမျိုးသားလွှတ်တော်မှာဆွေးနွေးစဉ်ကန့်ကွက်ဆွေးနွေးပြရတဲ့ပတ်သက်လို့သတင်းတောက်တွေကမေးမြန်းရမှာဥထေးဦးကအခုလိုပြောကြရတာဖြစ်ပါတ
ဒီလိုပြန်လည်ဖြည့်ရှင်းဖို့ဆိုတော့ဘာမှအဓိပ္ပာယ်မရှိဘူးပြောမယ်ဆိုတော့ဗျာဟုတ်ဥပဒေရဲ့စံချိန်စံညွန်းနယ်လည်းမကိုက်တယ်လို့ဒီမိုကရေစီစံညွန်းနယ်လည်းမကိုက်ဘူးအဲ့ဒီပြင်အမျိုးသားဒီမိုကရေစီအဖွဲ့ချုပ်ရဲ့ရွေကျက်တန်တိုက်ချမ်းမှာကို เนาะဒီအာဏာရှင်စံနဲ့ပြုတ်မှုတွေပြည်သူတွေကိုဖိစီးနှိပ်စက်မှုတွေဗမာပြည်မြေပေါ်မှာဘယ်တော့ခါမှမရှိအောင်လုပ်မယ်လို့ကျွန်တော်တို့ကတန်တိုက်ချန်ချထားတာအဲ့ဒီဒီမန်ချက်တွေနဲ့လေဒီသကလုံးတွေကမကိုက်တဲ့အတွက်ပြင်ဖို့ကျွန်တော်ဆွေးနွေးတာပါအနာဘီပါတီမျိုးသားလွှတ်တော်ကိုယ်စားလှယ်ဦးထေဦးပြောတော့တာပါဘောဆန်းစုကြည်ဦးဆောင်နဲ့အစိုးရလက်ထက်အရင်ကတည်းဒီမိုကရေစီပိုရလာမယ်လို့
ဒီမှာကျွန်တော်မဲခွဲဆုံးဖြတ်ပြီးပြည်တော်တွေကမေးမြန်းရမှာရခင်ဦးသိန်းစိန်အစိုးရလက်ထက်ဒီမိုကရေစီပြည်ပြောင်းလဲရေးလှုပ်ဆောင်ရမှာအဓိကပါဝင်ခဲ့သူတူလို့လူတည်များတဲ့ဝန်ကြီးဟောင်းအစိုးသိန်းကအခုလိုပြောရတာဖြစ်ပါတယ်ပြီးခဲ့တဲ့အမရဦးသိန်းစိန်အစိုးရတဲ့ပို့ပြီးဒီမိုကရေစီပေးမဲ့အစိုးရမျိုးပေးမဲ့လွတ်တော်မျိုးတို့ကျွန်တော်ရမ်းမျှော်လင့်ကျွန်တော်တော့ဝန်နဲ့ဒါ
ဒီလိုပြောခွင့်ပေးရမယ်။နားထောင်ရမယ်။နားခါလဲနားထောင်။နားချူရာကြီးပဲနားမထောင်နဲ့။အဲ့ဒါနိုင်ငံကြီးပဲ။ဒါကြောင့်မလို့
human rights declaration, human rights article 19 ကိုလည်းလေးစားရမယ်နောက်တစ်ခုကခင်ဗျာအတင်းမချုပ်ထားအောင်လူတို့ခင်ဗျားပြန်ကြီးဆက်ဆက်ခုတဲ့တော့အဲ့ဒီမှာဆန္ဒပြမှုမရှိဘူးအဲ့ခင်မှာသူကလူကတောင်းတဲ့တင်းတဲ့ချီတိုင်းခင်ဗျားဘာဥပဒေမှတားလို့မရဘူးဝင်ကြီးကဥစုံသိမ်းပြောတာလားဗျာငြိမ်းစုစီဥပဒေနဲ့ပတ်သက်လို့ NRI ဥဆောင်တဲ့အမျိုးသားလှုပ်တော်ကအတီးပြုလိုက်တဲ့နေ့မှာပဲစိတ်ဝင်စားစရာကောင်းတဲ့အချက်ကဥပဒေတစ်ခုတရားမျှတမှုနဲ့ပတ်သက်လို့ ဒီသူတွေတည်ငြိမ်မှုလုံခြုံမှုရှိဖို့အတွက်တရားတဲ့ဥပဒေတွေကိုစိုးမိုးရမှာဖြစ်ပြီးဥပဒေတစ်ခုတရားမျှတမှုရှိမရှိဟာပြည်သူလူထုကဆုံးဖြတ်ကြောင်းနိုင်ငံတော်တိုင်ပင်ခံပုဂ္ဂိုလ်ဒေါက်ဆန်းစုကြည်ကပြောလိုက်ပါတယ်မတ်လာခုနှစ်ရက်နေ့ကနေပြည်တော်မှာကျင်းပတဲ့တရားဥပဒေစိုးမိုးရေးအတွက်တရားမျှတမှုဆိုင်ရာပေါင်းစပ်ညီနိုင်ရေးညီလာခံမှာနိုင်ငံတော်တိုင်ပင်ခံပုဂ္ဂိုလ်ဒ
ထောင်ဆန်းစုကြည်ပြောကြတာလားဗျလုံသမားဆန္ဒပြပွဲတွေကိုရဲတပ်ဖွဲ့အုံပြုပြီးအင်အားသုံးချိုခွင်းတဲ့အလုပ်ကိုလုပ်မပေးနိုင်ဘူးလို့ရန်ကုန်တိုင်းဒေသကြီးဝန်ကြီးချုပ်ဦးဖြုံးမင်းသိန်းကပြောလိုက်ပါတယ်မလခွန်ရည်နေရာရန်ကုန်မြို့မှာပြုလုပ်တဲ့ဒုတိယသမ္မတဦးမြင့်ဆွေနဲ့စီးပွားရေးလုပ်ငန်းရှင်တွေတလားတဲ့ချင်းပုံမှန်တွေ့ဆုံပွဲမှာအလုပ်ရှင်တွေဘက်ကတောင်းဆိုချက်တွေက
ပါကျွန်တော်လည်းဆိုအလုံးစင်ဘက်ကအလုံးသမားဆန္ဒပြနေငါတို့ဘက်ကနေဝင်ပြီးအစိုးရကရှင်းနေဝင်ရိုက်ပေးနိုင်ဘူးလားဆိုတဲ့မျှော်လင့်ချက်မျိုးနဲ့တော့အစိုးရရှိရမယ်မတောင်းဆိုတင်ဘူးလို့ကျွန်တော်ပြောပြရစေအခုမြန်တဲ့ပြောတော့တာပါဆန္ဒပြဝယ်တွေကိုရဲတပ်ဖွဲ့အသုံးပြီးမထုတ်ခွင့်နိုင်ဘူးလို့ရန်ကုန်တိုင်းဝန်ကြီးချုပ်ကပြောကြားတဲ့နေ့မှာပဲတရားဥပဒေစိုးမိုးရေးမှာရဲတပ်
ဒီလိုပြန်လည်ဖြည့်ရှင်းဖို့ဒီလိုလုံးကြီးအားကိုးလောက်တဲ့ရေးတပ်ဖွဲ့မဟုတ်ဘူးဆိုရင်တရားဥပဒေစိုးမိုးရေးအတွက်တုံဆိုင်နေဥမှာဖြစ်တယ်လို့နိုင်ငံတော်အတိုင်ပင်ခံပုဂ္ဂိုလ်တော်ဆန်းစုကြည်ကပြောလိုက်ပါတယ်။မလခွန်ရည်နေကနေပြီးတော့မှကျင်းပါတယ်။တရားဥပဒေစိုးမိုးရေးအတွက်တရားမျှတမှုဆိုင်ရာပေါင်းစပ်ညီနိုင်ရေးညီလာခံမှာပေါင်းဆန်းစုကြည်ကအခုလိုပြောလိုက်တာဖြစ်ပါတယ
ဒီလိုများစုတာပြည့်စံရတိစာချက်ဖြစ်ပြီးအခုကြီးတောင်းဆိုင်နေတိစာချက်ဖြစ်ပြီးရေချပွဲနဲ့ဆက်သက်ဆိုင်ရမှာကိုစိုးရိမ်နေကြလို့ဆိုရင်ရဲရဲ့ဒီကဘုရားဆောင်ရဲ့မှုကိုကြည့်ရစီမှာဖြစ်ပါတယ်ဒီလိုတဲ့ကတော့တရားဥပဒေစိုးမိုးရဲ့လုပ်ငန်းစဉ်တို့ပါတောင်းဆိုင်သွားနိုင်မှာဖြစ်ပါတယ်တောင်းဆိုစုကြည့်ပြောကြတော့တာပါအခုတော့မှတ်မှတ်သားသားစကားများအစီအစဉ်လောက်ပါခင်ဗျာအားလုံးကိ
ောင်းနဲ့ပြည့်စုံကြပါလိမ့်ခင်ဗျာ RFA ဝိုင်းတော်သားဦးကျော်မင်းတို့အပတ်စဉ်တင်ပြနေတဲ့မှတ်မှတ်သားသားစကားများအစီအစဉ်ဖြစ်ပါတယ်ဒီအစီအစဉ်နဲ့ပဲကျွန်တော် RFA တောက်ကြနေညအစီအစဉ်တွေလည်းမကြခင်ပါရန်တော့မှာပါခင်ဗျာဒီနေ့ညအစီအစဉ်ရဲ့တောင်းငန်အိတ်တာကကိုချကြောင်ဖြစ်ပြီးတော့အတန်ဖန်းအင်ဂျင်နီယာကဒန်နေ့ဖြစ်ပါတယ်ဒီနေ့ညအစီအစဉ်ကိုကိုနရင်ကျော်နဲ့တူမခင်ခင်ကြီးနဲ့ကျမခက်မာတို့ကပူးပေါင်းတင်ဆက်ပေးခဲ့ကြပါတယ် RFA ကိုနားဆင်တဲ့အတွက်လည်းကျေးဇူးတင်ပါတယ်အနေနဲ့ရက်ကတော်ရရှင်တွေဘေးရန်ကင်းပြီးငြိမ်းချမ်းကြပါစေခင်ဗျာYou have been listening to Radio Free Asia. This is Radio Free Asia.